ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܝܟܐ ܕܝܬܘܢ. ܒܬ ܐܬܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܘܫܘܚܠܦܐ ܕܬܠܬܐ ܡܢ ܩܠܐ ܕܐܫܬܐ، ܡܢ ܩܠܐ ܕܥܘܕܪܢܐ ܥܡ ܫܘܚܠܦ̈ܐ ܕܕܝܪܐ ܥܠܝܬܐ. ܝܘܚ ܓܘ ܦܬܐ ܕ67 ܡܢ ܩܠܐ ܕܥܘܕܪܢܐ. ܐܢ ܕܐܝܬ ܠܗܘܢ ܚܘܕܪܐ ܘܐܢ ܕܠܝܬ ܠܗܘܢ ܡܨܝ ܡܨܠܝ ܠܗ link ܘܩܕ ܗܘܐ ܡܢܢ ܒܙܡܪܐ. So ܝܘܚ ܓܘ ܦܬܐ 67، ܫܘܚܠܦܐ ܕܬܠܬܐ، ܒܪܘܟܐ ܘܡܕܒܚܟ ܡܪܝܐ، ܝܥܢܝ مذبحك يا رب. ܘܐܗܐ ܩܠܐ ܗܕܟܐ ܟܐ ܦܐܫ ܙܡܝܪܐ، ܐܘܐ ܩܠܐ ܟܐ ܐܬܐ ܓܘ ܕܘܟܪܢܐ ܕܚܕ ܦܪܨܘܦܐ، ܚܙܝܬܘܢ، ܘܪܒܐ ܚܙܝܢ ܠܐ ܝܕܥܝ ܙܡܪܝ، ܠܐ ܝܕܥܢ ܩܡܘܕܝ ܡܠܠܢ، ܪܒܐ ܣܢܝܐ ܝܠܗ، ܘܟܐ ܡܪܚܛܝ ܠܗ ܩܠܐ، ܘܗܘ ܗܕܝ ܒܚܙܝܬܘܢ ܐܚܘܢܘ̈ܬܝ ܪܒܐ ܣܢܝܐ ܝܠܗ، ܒܣ ܚܕܟܐ ܩܛܝܥܐ ܝܠܗ، ܕܡܝܢܐ ܝܠܗ ܠܐܠܗܐ ܠܚܕ ܩܠܐ ܐܚܪܢܐ. ܪܒܐ ܐܢܝ ܩܠܢ̈ܐ ܚܕ ܕܡܝܢܐ ܠܕܗܘ ܐܚܪܢܐ، so ܐܘܦ ܐܘܐ ܕܡܝܢܐ ܝܠܗ ܠܚܕ ܡܢ ܫܘܚܠܦ̈ܐ ܕܩܠܐ ܒܫܡܥܝܬܘܢ ܒܝܕܥܝܬܘܢ، ܒܣ ܡܘ ܗܡܙܘܡܐ، ܟܐ ܐܬܐ ܓܘ ܨܠܘܬܐ ܕܪܡܫܐ ܩܠܐ، ܘܗܕܟܐ ܝܠܗ ܩܠܐ: ܡܛܠ ܛܝܒܘܬܟ ܐܠܗܐ، ܟܠܗܘܢ ܚܛܝ̈ܐ ܘܡܚܣܝܢܢ ܘܦܪܘܩܐ، ܐܢܬ ܓܝܪ ܡܪܚܡܢܐ ܡܫܟܚ ܫܒܩ ܚܘܒܬܐ. ܡܥܒܪ ܣܟܠܘܬܐ ܕܒܢܝ̈ ܐܢܫܐ، ܐܢܬ ܨܝܕܐ ܘܠܐܬܝܘܬܐ. ܠܒܐ ܕܟܝܐ ܒܪܝ ܒܝ ܐܠܗܐ ܘܠܡܫܝܚܐ ܕܒܚ ܙܒܢ ܫܒܚܚ، ܐܫܘܢ ܕܒܚ ܠܥܕܢ ܢܛܪ ܦܘܩܕܢܟ ܡܪܝܐ. ܥܡ ܟܠܗܘܢ ܩܕܝܫ̈ܟ ܒܫܡܝܐ ܢܘܕܝ ܘܢܣܓܘܕ ܠܟ ܦܪܘܩܢ. ܐܗܐ ܩܠܐ ܩܛܝܥܐ ܝܠܗ ܐܝܟ ܕܐܡܪ ܐܚܘܢܘ̈ܬܝ، ܕܡܝܢܐ ܝܠܗ ܠܚܕ ܩܠܐ ܐܚܪܢܐ، ܝܕܥܢ ܝܬܐ ܓܘ ܨܠܘܬܐ ܕܪܡܫܐ، ܒܣ ܠܐ ܝܠܗ ܐܝܟ ܕܝܗ، ܐܘ ܒܘܫ ܟܪܝܐ، ܒܬܘܢܐ ܒܘܫ ܟܪܝܐ ܝܢܐ. ܡܪܝܐ ܐܢܬ ܝܕܥܬ، ܝܨܪ ܡܢ ܟܠ ܐܢܬ ܝܕܥ، ܡܪܝܐ ܐܝܕܐ ܕܥܕܪܐ ܠܗ. ܛܝܒܘܬܟ ܦܪܢܣ ܚܝ̈ܐ، ܘܪ̈ܚܡܝܟ ܓܘܠܘܢ ܥܠ ܚܘܒ̈ܐ. ܚܢܢܟ ܐܣܝܢܐ ܗܘܐ ܠܢ، ܚܘܒܟ ܪܒܐ ܘܡܠܦܢܐ. ܠܟ ܫܘܒܚܐ ܘܥܠܝܢ ܪ̈ܚܡܐ. ܕܡܝܢܐ ܠܩܠܐ ܠܠܝܐ ܡܟܠ، ܠܠܝܐ ܡܟܠ ܥܒܪ ܠܝ ܘإماما قم ونصلي. ܗܪ ܐܝܟ ܕܝܗ ܝܠܗ ܐܚܘܢܘ̈ܬܝ، ܒܣ ܐܘܐ ܚܕܟܐ ܒܘܫ ܟܪܝܐ ܝܠܗ ܡܢܗ. ܡܛܠ ܐܢܬ ܡܪܝܐ ܛܒܐ، ܛܒܐ ܘܚܝܢܐ ܘܚܢܢܐ، ܢܒܥܐ ܪܒܐ ܕܥܘܕܪܢܐ، ܘܬܗܘܡܐ ܕܒܣܝܡܘܬܐ ܐܝܬ ܟܠ ܫܥܠܐ ܚܝܢܐ. ܡܪܝܐ ܕܒܪܢ ܛܝܒܘܬܐ ܚܘܢܢ ܘܚܣܐ ܚܘܒܬܢ ܕܢܫܒܚܚ ܘܢܘܕܐ ܠܫܡܟ. ܡܪܝܐ ܪ̈ܚܡܝܟ ܠܥܠܡ، ܪ̈ܚܡܐ ܫܦܝܥܐ ܕܛܝܒܘܬܟ، ܡܠܟܐ ܡܫܝܚܐ ܩܪܝܢܐ ܠܝܠܐ ܕܡܚܝܠܘܬܢ، ܡܛܠ ܙܒܢܐ ܕܫܓܝܫ̈ܐ. ܥܠܡܐ ܕܐܝܬܠܟ ܒܚܛܗ̈ܐ ܗܒܠܢ ܫܝܢܐ ܕܠܐ ܙܥܐ، ܒܝܢܐ ܘܕܝܠܟ ܟܠ ܥܕܢ. ܐܝܟ ܕܐܡܪܢ ܐܚܘܢܘ̈ܬܝ، ܐܘܐ ܩܠܐ ܕܡܝܐ ܠܩܠܐ ܕܠܠܝܐ ܡܟܠ ܚܕܟܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܒܬ ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ ܐܢ ܡܪܢ ܝܗܒܠܢ ܚܝ̈ܐ. ܗܘܐ ܒܪܝܟܐ ܫܡܐ ܕܡܪܢ ܕܝܠܗ ܝܗܒܠܢ ܚܝܠܐ ܕܡܟܡܠܚ ܠܗ ܐܘܦ ܐܢܝ ܩܠܢ̈ܐ. ܬܟܪܝܬܘܢ ܠܝ ܓܘ ܨܠܘܬܘܟܘܢ ܐܚܘܢܘ̈ܬܝ، ܘܟܡܐ ܕܓܪܒܝܬܘܢ ܛܠܘܒܘܢ ܡܪܢ ܕܝܗܒܠܘܟܘܢ ܚܝܠܐ ܕܝܠܦܝܬܘܢ ܐܢܝ ܩܠܢ̈ܐ ܩܕ ܗܪ ܐܢܝ ܫܘܚܠܦ̈ܐ ܕܩܠܐ ܚܕ ܓܒܐ ܝܬܘܢ ܫܒܚܬ ܠܡܪܝܐ، ܡܨܬ ܦܬܚܬ ܚܕ ܡܢ ܫܘܚܠܦ̈ܐ ܝܬܘܢ ܙܡܪܬ ܘܫܒܚܬ ܠܡܪܝܐ ܒܝܗ. ܣܒܒ ܡܓܕ ܡܠܝܐ ܝܢܐ ܡܢ ܡܛܠܒ̈ܐ ܘܬܫܒܘܚܝܬ̈ܐ ܪܒܐ ܒܣܝܡ̈ܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܘܒܬ ܬܦܩܚ ܒܝܘܟܘܢ ܒܚܠܩܝ̈ܬܐ ܐܚܪ̈ܢܐ ܐܢ ܡܪܢ ܝܗܒܠܢ ܚܝ̈ܐ ܘܚܝܚ. ܐܡܝܢ.